ཡ་ཇུ་ལེ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཁག་ནང་ཐུགས་ཁག་གནང་མ་མཛད་མཁན་ནི། དེ་ནས་རིན་པོ་ཆེ་ལྷན་རྒྱས། མཁན་པོ་དགེ་བཤེས་ལྷན་རྒྱས། དགེ་འདུན་བཙུན་མ་ལྷན་རྒྱས། དེ་ཚོགས་ལ་དེ་ནས་ཚོགས་གཙོ་ལས་གཙོ་མཛད་པའི་ཚོགས་མི་ལྷན་རྒྱས། ཚང་མ་ལ་སྔ་དྲོ་བདེ་ལེགས། དེ་ནས་ད་ཨི་ཀ་དྲི་བ་ཞིག་རག་པིན། ད་དེ་དྲི་བ་ལན་མ་ནེ་མ་སླེབས་པ་མང་པོ་ཞིག་སོང་མོལ་ཏེ་དེ་ཟུག་ཞིག་མོལ་ལ་རག། དེ་ནང་ནས་ད་དྲི་བ་ཁག་ཅིག་པའི་ལན་པོ་ངས་ཞུ་ཅེས་ཟེར་དེ་ནས་ཅི་ག་ཞུ་ལེ་འབད་བརྩོན་བཅོ་ལེ། དེ་ནས་ད་དྲི་བ་བོ་དེ་རག་པ་ལེ། གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོ་ཏམ་དེ་ལ་ཕྱག་འཚལ་ལོ་གསུང་ང་མཛད་མཁན་པོ་ནོ། དེ་རག་ལེ། ད་དེ་བོ་དེ་ནས་རབ་བྱེད་27པ། དེ་ནས་རྩ་བ་ཤེས་རབ་པའི་རབ་བྱེད་27པ་དེ་ནས་ལས་པོ་ནོག། དེ་ནས་ད་དེ་བོ་དེ་ནས་སྟོན་དེ་ནས་དེ་བོ་ད་སུས་གསུངས་ཀྱག་ཞུ་ན་དེ་ནས་ད་རྩ་བ་ཤེས་རབ་པོ་དེ་ནས་རྩ་བ་ཤེས་རབ་པོ་མགོན་པོ་ཀླུ་སྒྲུབ་པའི་དཔལ་མགོན་འཕགས་པ་ཀླུ་སྒྲུབ་པའི་གསུང་ང་མཛད་མཁན་ཅིག་ཡིན་ནོག་ལེ། དེ་ནས་ད་དེ་བོའང་ཐུབ་པ་སངས་རྒྱས་བཅོམ་ལྡན་འདས་ལ་དེ་ནས་སྟོང་ཉིད་སྟོང་པ་ཉིད་གསུངས་པའི་སྒོ་ནས་དེ་ནས་སྟོང་པ་ཉིད་གསུངས་པ་སང་དེའི་སྒོ་ནས་དེ་ནས་ད་བསྟོད་པ་ཞུ་ནའང་དེ་ཟུག་ཞིག་ཕུལ་མཁན་ནི་གཞུང་ཞིག་ཡིན་འདུག་འདུག་ག་ལེ། གསུངས་པ་སང་ད་ཨིན་ན་ཚིག་པོ་ཞུ་ན་དེ་ནས་ད་སྟོན་པའི་བཀའ་དྲིན་རྗེས་སུ་དྲན་པའི་དེ་ནས་ཕྱག་འཚལ་བའི་གཞུང་ཙོགས་ཤིག། འོ་ད་འོ་དེ་ཟུག་ཞིག་ཆ་ནོག་ལེ། ད་གསུངས་པ་སང་སྟོན་པའི་བཀའ་དྲིན་དྲན་ཅེས་ཡིད་དུ་ཡོང་ཅེས་ཟེར། འོ་ད་བཀའ་དྲིན་རྗེས་དྲན་བཅོ་ཅེས་ཟེར་དེ་ནས་གཞུང་བོ་སོང་སྟེ་ནོག་ལེ། ད་དེ་གཞུང་བའི་དོན་དག་པོ་ད་དོན་དག་པོ་འི་གཞུང་བོ་སུས་གསུངས་ཀྱག་ཞུ་ན་དེ་ནས་དཔལ་མགོན་འཕགས་པ་ཀླུ་སྒྲུབ་པས་གསུངས་ཀྱག་ལེ། དེ་བོའང་དབུ་མ་རྩ་བ་ཤེས་རབ་ཞུ་མཁན་པོ་ཡིན་ནོག་ཧ་ལ་ལེ། མ་གཞུང་རྩ་ཆེན་མོ། དེ་བོ་རབ་བྱེད་27ཡོད་ཀྱག། རབ་བྱེད་ཟེར་ན་དེ་ནས་ང་ད་ཚན་པ་ཚན་པ་ཡང་ན་ལེ་ཚན་ཙོགས་27ཡོད་པའི་ནང་ནས་ད་27པ་ཐ་མ་ཡིན་ནོག་ཧ་ལ་ལེ། དེ་བོའང་དེ་ནས་སྟོན་པ་ལ་དེ་ནས་བཀའ་དྲིན་རྗེས་སུ་དྲན་པའི་སྒོ་ནས་དེ་ནས་དོན་དག་པོ་བཀའ་དྲིན་རྗེས་སུ་དྲན་པའི་ཕྱག་བཅོ་ཅེས་ཕྱག་གི་ཡུལ་པོ་འོ་ད་ཕྱག་པོ་ཡིན་ནོག་ཞུ་ཅེས་ཡིན། ད་དེ་ནས་ད་དེ་ཙོགས་པའི་གཞུང་གི་ནང་ནས་དེ་ནས་ཕྱག་འཚལ་ན་ག་ཟུག་ག་ཟུག་བྱ་ནོག། གང་གིས་ཐུགས་བརྩེ་ཉེར་བཟུང་། གང་གིས་ཟེར་མཁན་པོ་གང་སྟོན་པ་སྟོན་པར་མཛད་མཁན་ཆོས་སྟོན་ན་མཛད་མཁན་ནི་སྟོན་པ་བླ་ན་མེད་པ་དེ་ལ་ཕྱག་འཚལ་ལོ་ཟེར་ནས་དེ་ནས་ང་ཏང་ཟུ་ཐུག་དགོས་ས་ཀྱག་གསུངས་པ་ཙ། དེ་ནས་ཆོས་ག་ཟུག་ཞིག་སྟོན་ན་མཛད་ཀྱག་ཟེར་ན་འཕགས་པ་དམ་པ་རྣམས་ཀྱི་ཡིན་དང་། དེ་ནས་འཁོར་བའི་སྡུག་བསྔལ་མཐའ་དག་ཟད་པར་བྱེད་པའི་དེ་ནས་བསྔགས་པར་འོས་པའི་ཕྱིར། ཡང་ན་བཟང་པོ་ཡིན་པའི་དམ་པ་ཟེར་མཁན་དམ་པ་ཞུ་མཁན་པོ་དུ་སུ་ཡ་ཞུ་བའི་ཀྱག་ལེ། འཕགས་པ་དམ་པ་ཟེར་ཏེ། དེ་ནས་ཡང་ན་བཟང་པོ་ཡིན་པས་ན་བསྟན་པ་ཟེར་ནོ། འཁོར་བའི་སྡུག་བསྔལ་ཚང་མ་སེལ་བར་བྱེད་པས་ན་ཡང་འོ་ད་བསྔགས་པར་འོས་པས་ན་ཡང་བསྟན་པ་ཟེར་ནོ། སྡུག་བསྔལ་མཐའ་དག་ཟད་པར་བྱེད་པའི་ད་ནི་བསྔགས་པར་འོས་པ་ན་བསྔགས་བརྗོད་བྱེད་འོས་པ་གསུངས་པ་སང་བསྟན་པ་ཟེར་ནོ། ད་དེ་ཟུག་ཞིག་བསྟན་པ་ཟེར་ནོ། ད་ཡིན་ན་རྒྱས་པ་འདུག་པ། ད་དེ་ནི་ངས་དེ་ནི་བསྡུས་བསྡུས་ཤིག་ང་རང་ཡིན་ཟུག་ཞུ་ན་འོ་ན། དེ་ནས་གང་གིས་ཐུབ་པ་སངས་རྒྱས་བཅོམ་ལྡན་འདས་ཀྱིས་དེ་ནས་ད་ཆོས་གསུངས་པའི་དེ་ཟུག་ཞིག་དེ་ནས་གསུང་བ་མཛད་ཀྱག་པ། དེ་ཙོགས་སེ་ཐུབ་པ་སངས་རྒྱས་བཅོམ་ལྡན་འདས་ཀྱིས་ཐུགས་བརྩེ་བས་སེམས་ཅན་དེ་ནས་འཁོར་བའི་དེ་ནས་ཟེར་ན་ད་སེམས་ཅན་ཚང་མ་དེ་ནས་ཐུགས་བརྩེ་བ་ཆེན་པོས་དེ་ནས་བཟུང་བའི་སྒོ་ནས་བརྩེ་བ་ཆེན་པོའི་སྒོ་ནས་དེ་ནས་སྙིང་རྗེ་ཆེན་པོས་བཟུང་སྙིང་རྗེ་ཆེན་པོའི་སྒོ་ནས་དེ་ནས་ཐུགས་བརྩེ་བ་ཆེན་པོ་ཉེ་བར་བཟུང་ནས་འོ་ད་ལྟ་བ་ཐམས་ཅད་སྤང་བའི་ཕྱིར་ཟེར་བ་ལྟ་བ་ཟེར་ཞུ་མཁན་པོ་དེ་བོ་ཡིན་ཀྱག་ལེ། དེ་ནས་ང་ཏང་ལྟ་བ་ངན་པ་འོ་ད་དེ་ནས་ང་ཏང་བདག་ཏུ་ལྟ་བའི་ལྟ་བ་ལ་སོགས་པ་འོ་ད་ལྟེ་ཙོགས་ལྟ་བ་ངན་པ་ཚང་མ་ནོ་ལྟ་ངན་མཐའ་དག་འོ་ད་གཅོད་པར་བྱ་བའི་ཕྱིར་ཡང་མ་ནི། འོ་ད་ལྟ་བ་ཐམས་ཅད་ལྟ་བ་ངན་པ་ཐམས་ཅད་འོ་ད་སྤང་བར་བྱ་བའི་ཕྱིར་དམ་པའི་ཆོས། དེ་ནས་ང་ཏང་འི་ནང་ནས་གཙོ་བོ་རྩ་བ་ཤེས་རབ་ནས་དགག་སོགས་བརྒྱད་ཟེར་ཡོད་ཀྱག། དགག་སོགས་བརྒྱད་ཟེར་བ་ན་གང་གིས་རྟེན་ཅིང་འབྲེལ་བར་འབྱུང་། འགག་པ་མེད་པ་སྐྱེ་མེད་པ་ཆགས་པ་མེད་པ་རྟག་མེད་པ་འོང་བ་མེད་པ་འགྲོ་མེད་པ་ཐ་དད་དོན་མིན་དོན་གཅིག་མིན་སྤྲོས་པ་ཉིད་ཀྱི་གཞི་དམ་པ་རྫོགས་པའི་སངས་རྒྱས་སྨྲ་རྣམས་ཀྱི་དམ་པ་དེ་ལ་ཕྱག་འཚལ་ལོ་ཞུ་མཁན་པོ་ཨ་ནི་གང་ནས་དེ་ནས་དགག་སོགས་བརྒྱད་ཟེར་ནས་ཡོད་ནོག། འོ་དེ་འོ་དམ་པའི་ཆོས་ནི་སྟོན་མཛད་པ། འོ་ད་དམ་པའི་ཆོས་པོ་འོ་དེ་ཟུག་སྟོན་ན་མཛད་ཀྱག་སོང་། ལྟ་བ་ངན་པ་ཚང་མ་སྤང་ང་ལ་རེ་ལྟ་ངན་སྤང་། དེ་ནས་བདག་ཏུ་ལྟ་བའི་ལྟ་བ། ད་གང་ཞུ་ནང་མ་ཞུ་ནང་དེ་ནས་གང་ནས་དེ་ནས་དགག་སོགས་བརྒྱད་ཟེར་གོ་ནོ། འགག་པ་མེད་པ། ཆད་པ་མེད་པ། རྟག་མེད་པ། འོང་བ་མེད་པ། འགྲོ་མེད་པ། མཐའ་དག་དོན་མེད་དོན་ཆེན་པོ། སྤྲོས་པ་ཉེར་ཞི་ཞི་དམ་པ་ཞུ་ག་ཙོགས། དེ་ཙོགས་སེ་དགག་སོགས་བརྒྱད་དེ་དེ་ནས་ལྡོག་ཕྱོགས། འོ་ད་ལྡོག་ཕྱོགས་དཔེར་ན་བདག་ཏུ་ལྟ་བའི་ལྟ་བ་ཙོགས། འོ་ད་གང་ཟག་བདག་ཡོད་ཀྱག་ཞུ་མཁན་ཙོགས། འོ་ད་དེ་ཙོགས་སེ་ལྟ་བ་ངན་པ་ཐམས་ཅད། འོ་ད་ཕྱི་རོལ་པའི་དེ་ནས་ལྟ་བ་ངན་པ་ཐམས་ཅད་སྤང་ཅེས་སི་ཕི་ཡ་དེ་ནས་དགག་སོགས་བརྒྱད་དེ་གསུངས་ཀ་ན་སྟོན་པ་མཛད་པའི་གོ་ཏམ་དེ་ལ་ཕྱག་འཚལ་ལོ། འོ་དེ་ཙོགས་སེ་གོ་ཏམ་དེ་ལ་ཕྱག་འཚལ་ལོ་ཞུ། དོན་དག་པོ་དེ་ནས་སངས་རྒྱས་བཅོམ་ལྡན་འདས་འཛམ་བུ་གླིང་ཡ་ཕེབས་ཅེས་པོའང་ང་ཏང་གདུལ་བྱའི་རྒྱུད་ལ་དེ་ནས་ང་ཏང་འོ་ད་གདུལ་བྱའི་རྒྱུད་ལ་དེ་ནས་སྟོང་པ་ཉིད་རྟོགས་པའི་ལྟ་བ་དེ་ནས་རྒྱུད་ལ་སྐྱེ་ཅེས་སི་ཕི་ཡ་འཛམ་བུ་གླིང་ཡ་ཕེབས་སེ་ཡིན་ཞུ་ནོག། སོང་པ་སང་སྟོན་པ་དེ་ནས་འཛམ་བུ་གླིང་ཡ་ཕེབས་ཅེས་སི་དགོས་པའང་དེ་ཡིན། གལ་ཏེ་ང་ཏང་རྒྱུད་ལ་རང་རང་སོ་སོའི་རྒྱུད་ལ་སྟོང་པ་ཉིད་དེ་ལྟ་བ་འོ་ད་རྙེད་མ་ཐུབ་དེ་ཟུག་ཆ་ན་དེ་ནས་དེ་འོ་སྟོན་པ་འཛམ་བུ་གླིང་ཕེབས་པའི་དགོས་པའང་མ་གྲུབ་པ་ཡིན། འོ་ད་ཕེབས་ཅེས་སི་དགོས་པའང་གདུལ་བྱའི་རྒྱུད་ལ་སྟོང་པ་ཉིད་ཀྱི་ལྟ་བ་རྒྱུད་ལ་འཁྲུངས་ཅེས་སི་ཕི་ཡ་ཡིན་ཞུས་ཏེ་འོ་དེ་ཟུག་མོལ་ལ་མཛད་འདུག། དོན་དག་པོ་དེ་ཟུག་ཞིག་མདོར་བསྡུས་ཤིག་ཡིན་ལེ། འོ་ད་ཨི་འོ་མགོན་པོ་ཀླུ་སྒྲུབ་པའི་གསུངས་མཁན་དེའང་བཀའ་དྲིན་རྗེས་དྲན་གྱི་འོ་ད་གཞུང་ཞིག་འོ་ན་དེའང་སྟོན་པ་དེ་ནི་སྟོང་པ་ཉིད་གསུངས་པའི་སྒོ་ནས་ཕྱག་འཚལ་ཏེ་ཡིན་ནོག་ལེ།